ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܡܙܡܘܪܐ ܕ13. ܗܠ ܐܝܡܢ ܝܐ ܡܪܝܐ ܒܬ ܡܢܫܬ ܠܝ ܠܐܒܕ؟ ܗܠ ܐܝܡܢ ܛܫܬ ܦܬܘ̈ܬܘܟ ܡܢܝ؟ ܗܠ ܐܝܡܢ ܡܬܒܬ ܪܐܝ ܒܓܢܝ، ܕܪܕܐ ܠܒܝ ܟܠ ܝܘܡ؟ ܗܠ ܐܝܡܢ ܪܐܝܡ ܕܫܡܢ̈ܝ ܥܠܝ؟ ܓܫܩ، ܓܘܘܒ ܠܝ ܡܪܝܐ ܐܠܗܝ. ܒܗܪܢ ܥܝܢ̈ܝ، ܠܐ ܗܘܝܐ ܛܠܢ ܠܡܘܬܐ، ܘܠܐ ܗܘܝܬ ܐܡܪܝ ܕܫܡܢܝ ܩܡ ܓܠܒܚ ܠܗ. ܡܥܝܩܢ̈ܝ ܦܨܚܝ ܟܕ ܫܝܫܢ. ܐܢܐ ܒܫܦܩܬܘܟ ܣܦܪܝ، ܦܨܚ ܠܒܝ ܒܦܘܪܩܢܘܟ. ܒܬ ܫܒܚܢ ܠܡܪܝܐ ܩܡ ܦܪܩ ܠܝ. ܐܡܪ ܥܘܠܐ ܒܠܒܗ ܕܠܝܬ ܐܠܗܐ. ܚܪܘ ܠܗܘܢ ܘܟܘܦܠܢ ܠܗܘܢ ܒܦܘܠܚܢ̈ܝܗܝ، ܘܠܝܬ ܥܒܕ ܛܒܬܐ. ܡܪܝܐ ܡܢ ܫܡܝܐ ܓܘܫܩ ܠܗ ܥܠ ܒܢܝ̈ܢܫܐ، ܕܚܙܐ ܐܢ ܐܝܬ ܕܦܪܡܐ ܘܒܥܐ ܠܐܠܗܐ. ܟܠܗܘܢ ܢܦܠ ܠܗܘܢ ܡܥܘܕܠܐ ܘܦܝܫ ܠܗܘܢ ܡܘܣܠܝܐ، ܘܠܝܬ ܕܥܒܕ ܛܒܬܐ ܐܘܦ ܠܐ ܚܕ. ܘܠܐ ܝܕܥ ܠܗܘܢ، ܟܠܗܘܢ ܦܠܚ̈ܐ ܕܥܘܠܐ. ܐܟܠܢ̈ܐ ܕܛܝܦܝ ܐܟܠ ܠܗܘܢ ܠܚܡܐ، ܘܠܡܪܝܐ ܠܐ ܩܪܐ ܠܗܘܢ. ܬܡܐ ܙܕܥ ܠܗܘܢ ܙܕܘܥܬܐ، ܣܒܒ ܕܐܠܗܐ ܕܘܪܐ ܕܙܕܝܩ̈ܐ ܝܠܗ، ܘܪܥܝܐ ܕܡܣܟܢ̈ܐ ܟܐ ܡܢܚܦ. ܣܒܒ ܡܪܝܐ ܝܠܗ ܬܘܟܠܢܐ. ܡܢܝ ܝܗܒܠ ܡܢ ܨܗܝܘܢ ܦܘܪܩܢܐ ܠܝܣܪܝܠ؟ ܐܝܡܢ ܕܡܕܥܪ ܡܪܝܐ ܓܠܘܬܐ ܕܥܡܗ، ܒܬ ܦܨܚ ܝܥܩܘܒ ܘܚܕܐ ܝܣܪܝܠ. ܡܙܡܘܪܐ ܕ15. ܡܪܝܐ، ܡܢܝ ܝܠܗ ܕܥܡܪ ܒܡܫܟܢܘܟ، ܝܥܢܝ ܒܝܬܘܟ؟ ܘܡܢܝ ܝܠܗ ܕܫܪܐ ܒܛܘܪܘܟ ܩܕܝܫܐ؟ ܐܢܝ ܕܓܘܓܝ ܕܠܐ ܠܘܡܐ ܘܥܒܕܝ ܙܕܝܩܘܬܐ، ܘܗܡܙܡܝ ܒܟܐܢܘܬܐ، ܝܥܢܝ ܒܬܪܝܨܘܬܐ، ܒܠܒܝܗܝ، ܘܠܐ ܥܠܕܝ ܒܠܫܢܝܗܝ، ܘܠܐ ܥܒܕܝ ܠܚܒܪܝܗܝ ܒܝܫܬܐ، ܘܠܘܡܐ ܠܐ ܡܪܡ ܥܠ ܫܒܒܝܗܝ. ܦܝܫܠܗ ܡܘܣܠܝܐ ܒܥܝܢܐ ܒܝܣܘܪ، ܘܠܙܕܥܢ̈ܐ ܕܡܪܝܐ ܟܐ ܡܝܩܪ. ܟܐ ܝܡܐ ܠܚܒܪܗ ܘܠܐ ܡܕܓܠ، ܘܪܫܘܬ ܒܪܒܝܬܐ ܠܐ ܝܗܒ، ܘܫܘܚܕܐ ܥܠ ܙܟܝܐ ܠܐ ܫܩܠ. ܡܢ ܕܥܒܕ ܐܢܐ ܟܐܢ ܘܠܐ ܫܐܫ ܗܠ ܐܒܕ. ܡܙܡܘܪܐ ܕ16. ܢܛܘܪܝ ܝܐ ܐܠܗܐ، ܣܒܒ ܣܦܪܝ ܒܝܘܟ، ܘܐܡܝܪܝ ܠܡܪܝܐ ܕܡܪܝ ܝܘܬ. ܛܒܬܝ ܡܢ ܠܟܣܠܘܟ ܝܠܗ، ܠܩܕܝܫ̈ܐ ܕܒܐܪܥܐ ܘܚܩܝܪ̈ܐ ܟܠܗ ܪܙܝ ܒܝܗ ܝܠܗ. ܒܬ ܙܝܕܝ ܥܙܒܐ ܕܡܚܠܦܝ ܗܘܘ ܠܐܚܪ̈ܢܐ، ܠܐ ܨܢܨܠܢ ܡܢ ܢܘܩܝܐ ܕܡܢ ܕܡܐ، ܘܠܐ ܬܟܪܢ ܫܡܢ̈ܐ ܥܠ ܣܦܘ̈ܬܝ. ܡܪܝܐ ܣܗܡܐ ܘܝܪܬܘܬܝ ܘܟܣܝ، ܐܢܬ ܝܘܬ ܡܕܥܪܢܝ ܘܝܪܬܘܬ. ܚܪܒܐ ܦܘܠܝ ܠܗܘܢ ܐܠܝ ܒܕܘܟܢ̈ܐ ܒܣܝܡ̈ܐ، ܐܘܦ ܝܪܬܘܬܐ ܫܦܪܐ ܠܝ. ܟܐ ܒܪܟܐ ܠܡܪܝܐ ܕܪܥܝܐ ܝܠܗ، ܘܐܦ ܠܝܠܘ̈ܬܐ ܒܬ ܬܠܡܝ ܠܝ ܟܠܝܬܝ. ܡܘܬܒ ܠܝ ܡܪܝܐ ܠܒܪܩܘܒܠܝ ܒܕܐܝܡܘܬܐ. ܣܒܒ ܡܢ ܝܡܝܢܝ ܝܠܗ ܕܠܐ ܫܝܫܢ. ܒܘܬ ܕܐܗܐ ܚܕܐ ܠܗ ܠܒܝ ܘܦܨܚ ܠܗ ܐܝܩܪܝ، ܘܒܣܪܝ ܒܬ ܫܪܐ ܒܫܠܝܘܬܐ. ܣܒܒ ܠܐ ܫܒܩܬ ܠܓܢܝ ܒܫܝܘܠ، ܘܠܐ ܝܗܒܬ ܠܩܕܝܫܘܟ ܕܚܙܐ ܚܪܒܐ. ܒܬ ܡܕܥܬ ܠܝ ܐܘܪ̈ܚܬܐ ܕܚܝ̈ܐ، ܒܬ ܡܣܒܥܬ ܠܝ ܡܢ ܚܕܘܬܐ ܕܦܪܨܘܦܘܟ ܘܡܢ ܒܣܝܡܘܬܐ ܕܓܠܒܘܬܐ ܕܝܡܝܢܘܟ. ܐܡܝܢ.